አስመረ ለመርከዙ ተለፍዝዮን ኤረትርያ ሰላመትና ትብጸሐኩም። እት እንፈቴ እግለ ለሰዓት እላ ዱሉይ ለሀለ አክባር ትግሪት ለአቀድም እግልኩም ረመዳን መሐመድ ኑር ተይብ አነ። መታብዐት በኪተት ትተምኔ። እት አርእስ አክባር እግል ንትዐዴ። እት አቅሊም ግብለት ተእሂል መስኡሊን እዳረት ደዋይሕ ተሀይባ። እት ምዴርየት ድባርዋ ሄራር ተዕሊም ለታይን ህድግ ገብአ። ሸባባት ፎሮ ወገልዓሎ መትነዘሞም እንዴ ተረደው በርናምጅ ዐማር እግል አደቀቦት ከድሞ። አስለሕ ነነዊ እግል ልትከረዕ አሚን ዓም መጅልስ ቅራን ትላካ። ኢራን አስክ ሑሲን የመን ለትልእኮ አስለሐት እግል ታብጥር ተሐዚር ቀደማ። ብሪጣንያ እብ ክሱስ እት መደኒን ሱርያ ላትለከፈ ስሙም ጋዝ ሕኩመት ሱርያ ሐሜት። እት አቅሊም ግብለት እት 12 ሙዴርያት ለከድሞ እዳሪይን፣ 232 እዳራት ደዋይሕ ወሀይአት መካትብ ሕኩመት ሽቅሎም ለሰድዮም ተእሂል እዳረት ተሀየበው። ለእብ መዓወነት እዳረት አቅሊም ወመቅርሐት ምግብ ጀብሀት እግል 10 አምዕል ለተሀየበ ተእሂል ሳፊ ወሻፍግ ከደማት እግል ወጀዶት ለአመመ እት ገብእ ፈዓልየት አዋጅ አራዲ፣ መትነፈዖት ወአትመቃርሖት አርዛቅ ጠቢዐት፣ ክምሰልሁመ አግቡይ ፈዓልየት አዋጅ ደራይብ ሕኩመት ለከስስ ክምሰል ዐለ ወኪል ኤሪና ምን አድዋር ሐበረ። እት እዳራት እብ ትሉሉይ እብ ሸዐብ ለመጽእ ቅደይ መምሬሕ ወፈዓልየት ሕቁቅ መትነፍዖት አራዲ ሐርስ፣ ሕሉል ትራክተራት፣ መራቀበት ወእዳረት አርዛቅ ማይ፣ ክምሰልሁመ እስትስማር መምሬሕ ሕርያን እዳሪይን ምና ተርኪዝ ለገአቱ አርእስ እት ገብእ፣ መሃም ወአህዳፍ አፈርዐት ውዛራት ወወጠንያይ መሕበር ወጀብሀት ለለትአምር ሸሬሕ መትቀደመ። ሙሽተርከት እተ ሀበው ረአይ ለተእሂል እምበለ ፈሀሞም መትወቀሎት ለእግሉ ሀይበ ከደማት እት አትሓያስመ ዶር ክምሰል ለገዴመ ሐበረው። እት አቅሊም ግብለት ሰማን መዲነት፣ 10 ሽቢህ መዲነት ወ1014 ዐዶታት እቱ ሐድ 800,000 ሸዐብ ነብር። እት ሙዲርየት ድባርዋ እት በርናምጅ ደሪስ ወአድረሶት ለሳድፍ መሻክል እንዴ ትፈረገ ሕሉል እግል ልትባሰር እሉ ለአመመ ህድግ እት ዮም 23 ወ24 ፌብራይር ሰርገላ። እተ ሙደራ መዳርስ፣ ሙሽርፊን ወወካይል ለፍርዓት ውዛራት ለሸረከው እቱ ህድግ፣ እት ኩሉ እዳራት መዳርስ፣ መዳርስ ክሱት ምንመ ሀላ፣ መሻረከት ደረሰ ላኪን ለትሳዌት ሰበት ኢኮን፣ ሙደርሲን እት በርናምጅ ደሪስ ወአድረሶት ሌጠ እንዴ ኢልትሐጨሮ፣ ለአግደ መሻክል እት ፈረጎት እግል ልረክዞ ክምሰል ወጅብመ ሸርሐ። መስኡል ውዛረት ተዕሊም እተ ሙዲርየት መምህር ርእሶም ገብረሂወት፣ ደረሰ መትጃግረት እግል ልግብኦ ዶር መደርሲን ወዋልዴን ህዬ እግል ሊዚድ ቴለል ዓፍየት ደረሰ እብ ዋጅብ መታብዐት እግል ትግበእ ተ፣ እግል ደረሰ ለገብእ አክትበት ካፊ እት ወጀዶት ጅህድ እግል ልግበእ፣ ክምሰልሁመ እግል ረውደት ሰዳይት እግል ትግበእ ትፋቀደ። ሰለስ መድረሰት ምግበይት ደረጀት፣ ክምሰልሁመ እት መድረሰት ካልአይት ደረጀት ዐድ ፍለስቲ፣ ጎሕ ጨዓ ወድባርዋ መክተባት ዲጂታል እንዴ አቴት፣ ዓደት ቅራአት እግል ወቀሎት ደረጀት እብ ደረጀት ልሸቀሉ ክምሰል ሀለ ሐበረ መምህር ርእሶም፣ እተ ብዕድ መዳርስ እግል አብጽሖትመ በርናምጅ ክምሰል ሀላመ ወደሐ። ሙዲር ሙዲርየት ድባርዋ ሰይድ ፍረወንጌል ተክለሃይማኖት እተ አስመዐ ከሊመት፣ ምን መንበተይት እስክ ምግበይት ደረጀት ለልትዐዴ ዕልብ ደረሰ እብ ዓመት ክምሰለ ልትሐዜ ሰበት ኢኮን፣ ዋልዴን ወመደርሲን ዶሮም እግል ለአትመሞ ትፋና። እት ሙዲርየት ድባርዋ ዮም ዓመት እብ ዓመት ሐድ 23,000 ደረሳይ ለአትሐደረያ፣ 24 መንበተይት፣ 10 ምግበይት ወሰለስ ካልአይት ደረጀት መዳርስ ሀለያ። መሕበር ወጠን ሕጁባም ኤረትርያ መናበረት አንፋሩ እግል ትስኔ እግል ልግበእ እሉ ለቡ ወራታት እበ ከስስ እግል ህደግ እት ዮም 18 ፌብራይር ሰንዐፌ ህድግ ወዳ። እተ አንፋር መሕበር መስኡሊን እዳራት ደዋይሕ ወለከስሶም አጅህዘት ሕኩመት ለሐድረው እቱ እጅትማዕ፣ ርኢስለ መሕበር ሕጁባም ኤረትርያ ሰይድ ዳዊት ፍስሃየ እተ ሀበዩ ተውዴሕ፣ መሻረከት ሕጁባም እት ኩሉ መጃላት እግል ወቀሎት እብ ደረጀት ወጠን አትፋዝዖት ብዙሕ ክምሰል ገአ ለጅህድ እት ወቀሎት ፈዛዐት ተረት ዛይደት ክምሰል አግዳመ ህይ አፍሀመ። ሓለት አንፋር ለመሕበር እንዴ ፈረከ ሰዳይት እግል ትግበእ እግሎም ለመሕበር ጅህድ ወደ ክምሰል ሀለ እት ሸሬሕ፣ መትነፍዐት ናይል በክት ለአገው ሕጁባም ምስል ሬፍዐቶም ወአቅራቦም እንዴ ገአው መሻክሎም እት ባልሖት እግል ልትጻገሞ ትላከ። ጌምያይ መሕበር ሕጁባም ኤረትርያ ሰይድ ገብረመስቀል ፍስሃዬ እብ ተረቱ፣ ሕጁባም አርወሐቶም እግል ልቅደሮ ወመሰል ሰኔት እግል ልግበኦ እበ ገብእ ለሀላ ጅህድ ለተትናይት ፍገሪት ክምሰል ትረከበት ምኑ ሸሬሕ፣ ሙጅተማዕ እብ ዓመት አቃርቦም ህዬ ፍንቱይ እተ ገብእ ለሀላ ጅህድ እግል ልሳደው ትላከ። ሙዲር ምዲርየት ሰንዐፈ ሰይድ እድሪስ ዐሊ ሹከር እብ እንክሩ፣ ሕጁባም መትነፍዐት ናይ ኩሉ ልሰርገል ለሀላ ከደማት እግል ልግበኦ መሕበር ጅህድ ትሩድ እግል ልሰርገል ክምሰል ሀላ እግሉ ለሐብር፣ ሕጁባም አርወሐቶም እግል ልቅደሮ እተ ወዱ ጅህድ ኩሎም አጅህዘት ሕኩመት፣ እዳራት ወሙጅተማዕ ሰዳይት እግል ለአዚዶ ትፋና። ሰነት 1996 ለተአሰሰ መሕበር ሕጁባም ኤረትርያ፣ እት ሐምስ አቃሊም አፈርዐት ለቡ እት ገብእ፣ አስክ እለ 3000 አዕዳእ ለከምክም መሕበር ወጠን ቱ። ሸባባት ፈሮ ወገልዐሎ መትነዛሞም እንደ ተረደው፣ በርናምጅ ዐማር እግል አዳቀቦት እብ ዓመት ድዋራቶም ትሰርገል ለህሌት ብንየት ተሕትየት ሐርስ ህዬ ፍንቱይ እግል ትትዐወት ክምሰል ሸቁ አከደው። ህቶም እለ ሸርሐው መስኡል መሕበር ወጠን ሸባባት ወደረሰ ኤረትርያ አቅሊም ቅብለት በሐር ቀያሕ ሻብ እድሪስ ዑስማን እብ ክሱስ ሓድር ተየልል ወጠን ወፈዛዐት ሸባባት እተ ወደይ ሰሚናር ቱ። ሻብ እድሪስ እንደ አትላ፣ ሸባባት እብ ዕልሞም ወመቅደረቶም እት ኩሉ መጃላት ለወዱ ዶር እግል አግማም እብ መቅርሕ ለለአነብር አሳስ ከሩ ክምሰል ህለው እት ሸርሕ፣ ዕልም ለአወላይ ጽዋር ሸባባት እግል ልግባእ ሰበት ወጅቡ፣ እት ተዕሊም እግል ልረክዞ ትፋነ። ሙሽተረከት እብ ተረቶም፣ ድዋራቶም እግል ልግባእ ስቱት ለሀለ በርናምጅ ምስል መሕበር እንደ ትመቃርሐው፣ እብ ክሱስ ለልትሰርገል ለሀለ ጋራት ሐቆ ለሀድገው፣ መትነዛም ሸባባት እግል ልደቅብ ወመራክዝ ሸባባት ጽቡጥ ወብቆዕ እግል ልትዐንደቅ፣ ዝያድ እስክ በርናምጅ ዐማር እግል ልትከደም እሉ ለልብል ወብዕድ አራእ ወፊናታት ቀደመው። መሕበር ወጠን ሸባባት ወደረሰ ኤረትርያ ፈርዕ አቅሊም ጋሽ በርካ እት ሙዴርያት ባርንቱ፣ ሀይኮታ ወሻምብቆ እብ ምህነት ኤዲቲንግ፣ ግራፊክስ ወአጀላል ጭገር ተእሂል ለሀበዮም ትስዐ ሻብ አድሐራ። ለተእሂል እት ሙዴርየት ባርንቱ እግል 15 ሻብ እግል 4 ወርሕ ተእሂል ኤዲቲንግ ወግራፊክስ፣ እግል 25 ሻብ ህዬ ናይ 3 ወርሕ ተእሂል ጀላል ጭገር ገብእ እት ሀላ፣ እት ሙዴርየት ሀይኮታ ወሻምብቆ እግል 50 ሻብ ለተህየበ ተእሂል ጀላል ጭገር ክምሰልቱመ ተሐበረ። ለተእሂል ሸባባት ምህነት እንደ ረክበው ርሖም ወዓይላቶም እግል ልርፍዖ ለአመመ ክምሰልቱ፣ ሰነት 2017 ተእሂል ለነስአው 200 ሻብ እግል ክል ምኖም ማንበት ለገብእ እግሎም እብ ሰላዲ 20,000 ናቅፋ አውመ ህዬ እብ ዐፍሽ ዐውል 20,000 ናቅፋ ርብሕ ለአለበ ሰልፈት እንደ ተህየበው፣ አስክ ወርሕ ማዮ ሰነት 2018 በርናምጅ ስርሓሆም ክምሰል ሀላ፣ እት መሕበር ወጠን ሸባባት ወደረሰ ኤረትርያ አቅሊም ጋሽ በርከ መስኡል ቅስም መሻርዕ አሰይድ ዳንኤል አብርሃ ሸርሐ። መስኡል ሸባባት ሸቃለት አቅሊም ሻብ ስምረት ገብረመድህን እብ ተረቱ፣ እምበል ለተእሂል ምህነት ወራታት ርያደት እግል ለሐሶሴ ወተጃርብ እግል መትባዳል ጅህድ ክምሰል ገብእመ ሐበረ። ለሸባባት ለእግሉ ረክበው ምህናት ወዕልም እብ ዋጅብ እንደ ትናፈዐው እቡ፣ እት ድዋራቶም መሰል ሰኔት እግል ልግበኦ እት ለአትፋቅዶ፣ መስኡል ሽኡን ሲያሰት ወተንዚም ፈሬዕ መሕበር ወጠን ሸባባት ወደረሰ ኤረትርያ ሰይድ ማሪቆስ ግርማጽዮን፣ እትለ ሰነት እለ 12 ምዴርያት አቅሊም ጋሽ በርካ እግል 400 ሻብ እብ ምልኦ ጅንስ ምህናት ተእሂል እግል ልንስኦ ስታት ክምሰል ሀላመ ወደሐ። እስክ እለ ለትቀደመ አክባር ቀበት ዐድ ቱ ለዐለ፣ ሐቆ ለመትዐደይት እብ አክባር ካርጅ ንምጸክም ቱ፣ ምስልነ ጽንሖ። ነርሕበኩም ድግማን። በርናምጅ ነወዊ እግል ሸነኮት እድንያይ ምስዳር እግል ትትነሰእ አሚን ዓም መጅልስ አምን አንቶኒዮ ጉቴሬዝ ትላከ። ሚስተር ጉቴሬዝ እት ዮም 26 ፌብራይር እት መዲነት ጀኔቭ ስዊዘርላንድ እተ ሀበዩ ሸሬሕ፣ እብ ሰበብ አስለሕ ነወዊ እት አዳም ወሙምተለካት ጀረ ለህሌት መደረት እት ወስክ ትመጽእ ክምሰል ህሌት እት ለሐብር፣ ፍንቱይ ለእት አፍረዮት ወአዝበዮት ለልትረከበ ድወል እግል ልክረዐው ምስዳር እግል ልንሰአ ትላከ። ደረጀት ዐለም እዝበ አስልሐት እት ክል ሖል 1.5 ትሪልዮን ዶላር ክምሰል በዴ ለሸርሐ አንቶኒዮ ጉቴሬዝ፣ እብ ሰበብ እሊ ህዬ ብዝሐ አስላሕ ነወዊ እት ለትወቀለ ደረጀት ባጽሕ ክምሰል ሀላመ አፍሀመ። በአሳስ ለተቅሪር እትሊ ወክድ እሊ ዝያድ 150,000 ለትፈናተ ጅንስ አስላሕ እት ለትፈናተ ድወል ክምሰል ልትረከብመ ህዬ ተአመረ። ድወል ድቁባት ተእሲረን እግል ለዓብያ ወእብ ብዝሐ አስላሕ ነወዊ ልዘቤ ምነን ክምሰል ህላ፣ እሊ ህዬ ለመደምራይ አስላሕ እግል ልትከረዕ ለገብእ ጅህድ ለልትጻበእ ክምሰልቱ መተቅብለት ሸርሖ። ኢራን ስሉሓም ሑሲን ናይ የመን ለልሓልፍ አው ለትሓልፍ አስላሕ ምን ኢትከሬሕ፣ እት ረአሳ ምስዳር እግል ትትነሰእ እብ መጅልስ አምን ለአቀርበ ስታት ክምሰል ኢሰርገለ ሸርሐ። እግላ ብሪጣንያ እብ መዓወነት አሜሪካ ወፈረንሳ ለቀደመቱ ስታት፣ ሩስያ እት ዮም 26 ፌብራይር እብ ናይ ቪቶ ሐቃ ክምሰል ዐረደቱ ቱ ሸርሐ። ሩስያ ለእት ረአስ ኢራን ትቀደመ ሸክወት እስባት ክምሰል አለባ እት ተሐብር፣ እት ረአሳ እግል ትትነሰእ ለትቀድር ምስዳር ክምሰል ኢትትከበታመ ሕብርት ህሌት። ቀድየት የመን ሕሉል እግል ትርከብ ለባተ ንየት ለሸርሕ ኢራን፣ እግላ እብ ድወል ምውዳቅ ጸሓይ ለትቀደመ ሸክወት አሳስ ለአለባ እት ትብል ክምሰል ወስፈተ ተቃሪር ለአፍህሞ። ድወል ምውዳቅ ጸሓይ እብ ዓመት አሜሪካ ህዬ ፍንቱይ እብ ቀድየት በርናምጅ ነወዊ እት ኢራን መነዕ ሐዲስ እግል ልትቀረር ስታት ክምሰል በን ለልትአመር እት ገብእ፣ እለ ሸክወት ሐዳስ ለበርናምጅ እግል ተአሽፍግ ክምሰል ነስአት ለመሐልሊን ለአፍህሞ። ሓይሳም ወሓይሳት ዕፌትነ እግለ ሰዓት ለዱሪ ለዐለ በርናምጃት አክባር እትለ ታም ሀለ። ምስለ ተለ በርናምጃት ተለፍዝዮን ኤረትርያ ወቀት በኪት ንተምነ እግልኩም።